ሰላመትና ትከበተው ትረይም ወቅሩብ እንደጋኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ እትሌኮ አኽባር እቀድም እግልኩም ወከማል ሙዴ ሰልፍ ለዐባይ አርእሱም። ፈርዕ ማሕበር ወጠን ሸባባት ወደረሰ ኤረትርያ አቅሊም ዐንሰበ አወላይ ወዕላ ሰርገለ። ስካን ሙዴርየት አፍዐበት እግል ዐማር ልትከምከሞ። ዶር አዋልድ አንሳት ለለአትናይት ክምሰልቱ ትሸርሐ። ውቁል ልኡክ ኢራን እት ቻይና ዝያረት ሰጅል ሀላ። እት እስፓንያ አማት አላፍ ሸቃለ ዓፍየት አሴራር ወደው። ዲብ ቡርኪና ፋሶ ሐድ 20 ነፈር እብ እርሃብ ቀተለው። አርእስ አኽባር ታብዖ ጸናሕኩም፣ አዜ ዲብ ተፋሲሉ። ማሕበር ወጠን ሸባብ ወደረሰ ኤረትርያ ፈርዕ አቅሊም ዐንሰበ፣ ዮምማ ጽዋርና ፈዛዐት፣ ሒለትና መትነዛም እበ ትብል ስክራት፣ ምን ዮም 4 እስክ 6 ፈብራይር አወላይ ወዕላ ደረሳ ሰርገላ። መስኡል ለፈርዕ አሰይድ አዛዚ በረኸተአብ፣ በቃዐት ወመሻረከት ደረሳ እግል ወቀሎት ለገብእ ጅህድ ለለዐንቅፎ መሻክል እግል ፈረጎት፣ ደረሳ እት ኩሉ መጃላት እብ መሰባል እግል ልሻርኮ ወመትነዛም ማሕበር እግል አደቀቦት አግዳ ሄኒ፣ ማርሒት ደረሳ እት መዳርስ እንደ ተአከደት ሀለዮቶም እት ልጃን ዋልዴን እግል ዓበዮት ለልትሐመድ ካድም ክምሰል ሰርገለ ሐበረ። መስኡል ፈርዕ ውዛረት ተዕሊም መምህር ክፍላይ ዐንደሚካኤል እብ ተረቱ፣ ተረት ወመሻረከት ደረሳ እት ዐገሎ ተዕሊም እብ ዓመት እት በርናምጅ ደሪስ ወአድረሶት ህይ እብ ፍንቱይ እግል አከዶት፣ እብ ጀህት ውዛረት ተዕሊም ለሀለ መዳላይ አከደ። እተ ወዕላ ጌማም በራምጃት ፈዓልየት ለሸምል ሸርሕ ልትቀደም ዲብ ሀላ፣ ዶር ተዕሊም እት ዐቦት መጅተማዕ፣ አደቀቦት ዶር ደረሳ እት በቃዐት ተዕሊም፣ እህምየት ወቀሎት ፈዛዐት እት ከደማት ተዕሊም፣ ክምሰልሁመ ሲያሰት ተዕሊም ወፈዓልየት እታ ልብል አርእስ እብ ፋይሕ ተሀደገ እቡ። ርኢስ ማሕበር ወጠን ሸባብ ወደረሰ ኤረትርያ ሰይድ ሳልሕ አሕመድዲን ወሓክም አቅሊም ዐንሰበ ሰፊር ዐብደላ ሙሳ እተ አስመዐው ከሊማት ህዬ፣ ለወራት ክፋል ናይለ ሕኩመት እት ጠወሮት መቅደረት በሸር ለትወድዮ ፊራሮ ሰበት ቱ፣ ማሕበር እብ መትሐሳር ወአተላላይ እግል ልክደም ቱ፣ ተእሂል ለነስኦ ሄኒ በቃዐቶም እታ እንደ ሐፈዘው ለእግሉ ረክቦ ደርስ እት ፍዕል እግል ለአውዕሎ አትፋቀደው። መሻርከት ህዬ እትሊ ወዕላ እሊ እንደ ትፈረገው እግል ፈዓልየት ቀራር ለትሀየበዮም ንቃጥ እብ መትሐሳር እንደ ትጸበጠው እግል ልትሸቀ እግሎም ትፋነው። እተ ወዕላ ምን ኩሉ ለአቅሊም ሐድ 180 ደረሳይ ሻረከው። እት ሙዴርየት አፍዐበት ዶር ሸዐብ እት በራምጃት ዐማር ዝያድ እግል ልደቀብ፣ ሙዲር ለሙዴርየት እት አወላይ ሳምን ናይ እሊ ወርሕ ጎና ምስል ስካን እዳራት ደዋይሕ እተ ወደዩ ህድግ መትፋቀዲ ትቀደመ። እተ እብ ክል እዳራቱ ለገአ ህድግ ሙዲር ሙዴርየት አፍዐበት አሰይድ አሕመድ መሐመድ ኑር ረጀብ ወሙብቀሐርሃይ ሽቁል ናይላ ሙዴርየት አሰይድ ገርግስ መዝገበ እተ ሀበው ተውዴሕ፣ በራምጃት ሕፍዘት ማይ ወትርበት ዝያድ እግል ልትከደም እግሉ በርናምጅ ክምሰል ሀለ ሐበረው። ለኢከምላ ተክጢጥ መዲነት አፍዐበት እግል ልትመም እትሊ ወክድ እሊ ወራታት እንቡት ክምሰል ሀላ፣ መጋድዕት ማይ ሲቶ እግል ልርሄ ሄኒ ጅህድ ልትሰርገል ክምሰል ልትረከብ፣ ስካን እዳራት ደዋይሕ እት ኩሉ ወራታት ደላ ምኖም ትጠለብ እግል ለአትምሞ ትፋነው። እምበል እሊ፣ ሐረስቶት እብ ፍንቱይ እት ዋዲ ለብካ ወሞጋዕ መሓግዞም እግል ልባልሖ ዶዘራት በደል ልታከው፣ ክምሰል በዲሮም እብ ነሐሮም ወአብዕረቶም ዐግሞም እግል ልሽቀው ወለአስኑ፣ እተይ ማይ እት ዐቦት መሻርዕ ለዐዶታት ምህም ሰበት ቱመ እብ ዋጅብ እግል ልትጸበጥ ወዋልዴን አጀኒቶም እት ድራሰት እግል ልታብዖ ትፋነው። መሻረከት እብ ተረቶም፣ አስክላ ሕሉል ለኢረክበ ማይ ሲቶ ቅላመት ወናሮ አንስ እግል ልርሄ ጅህድ እግል ልግበእ፣ እት መደት ሐርስ ትራክተራት እት ወክድ ሰኒ እግል ልምጸእ ወዕልቡ እግል ኢዚድ፣ ደራይብ ሐርስ እብ ድግማን እግል ልትርኤ ለልብል ወብዕድ አራእመ ቀደመው። ማሕበር ወጠን ሸባብ ወደረሰ ኤረትርያ ፈርዕ አቅሊም ጋሽ ባርካ፣ ዶር አዋልድ አንሳት እት ኩሉ መጃላት እግል አደቀቦት ልትሰርገል ለሀላ በራምጃት ለተአትናይት ፍገሪት ትትረከብ ምኑ ክምሰል ህሌት፣ እት ዮም 10 ወ11 ፌብራይር እት መዲነት ባርንቶ ዲብ ገአት መሓደረት ሸርሐ። እተ መሓደረት አህምየት ሐብሬ፣ ፈዛዐት ወተዕሊም ክምሰልሁመ ዔማት ሐብሬ ወአግቡይ መትነፍዖቱ ለከስስ ሸርሕ ተህየበ። መስኡለት ፈርዕ አሰይዳ ይሕደጋ ዮሃንስ ምስል ናይ ሹቅል ሰብ ሽርከተ እብ መትዓዋን እት ነዘሞት ተእሂል ምህናት፣ ጋብሆት ዐዋዲ ዴራይ ክምሰልሁመ አደቀቦት በራምጃት መዳፈዓት ክምክምት ካድም ሰኒ ክምሰል ሰርገለ ሐበረት። አዋልድ እብ አፍራድ ልግበእ ወመጃምዕ እንደ ትነዘመያ እት ወራታት ተጃረት ወሐርስ እንደ ትፈረረያ፣ ዔማት እተይ እቅትሳድ ለለአደምና እተ አርደት እግል ትትከለቅ ዲበ ገብእ ጅህድ፣ መሕበር መቅደረቱ እበ ትሰመሐ ደጉፍ ክምሰል ወደ አከደት። እት ደንጎባ መሻርከት እግል አዋልድ አንሳት ለልትሀየብ ተእሂል መትመዳዱ እግል ልውሳዕ፣ ክምሰልሁመ በርናምጅ ተዕሊም እግል ዐባዩ አተላላዩ እግል ልትአከድ ለልብል ወብዕድ አራእ ቀደመየ። እት እዳረት ደዋይሕ በዳ ሙዴርየት ገልዓሎ ደዓም እበ ሳደፈት ብቆት ወሓይዝ እንደ ከርባ ምን መናፍዕት በረ ጋብእ ለጸንሐ መሽሩዕ ማይ ሰና። እብ ሰበብ ለእክ ስካን ለደገጎ ክምሰል ዐለው ለሐበረ መስኡል ለእዳረት ደዋይሕ አሰይድ እድሪስ ጉንስል፣ ምስል ስን ናይ እሊ መሽሩዕ ላኪን መሓግዞም እት ማይ ሲቶ ክምሰል ረሀ እሎም አፍሀመ። እግለ መሽሩዕ ምን ሕድ ለትሸበህ ብቆት እግል ዳፍዖት እብ እመን ሕገ ክምሰል ገአ እግሉ እንደ ሸርሐ ሄኒ፣ መሻረከት ሸዐብ እት ካድም እግሉ ሐመደ። እት እዳረት ደዋይሕ በዳ ክልኤ ዔላ፣ ሰለስ ባስከት ወ10 መርከዝ ማይ ሀላ። እዳረት ደዋይሕ በዳ ሐምስ ዐዶታት ለትከምክም ተ። መክተብ ተዕሊም ሙዴርየት አስማጥ ዲብ ተእሂል ዕሉም ተድሪስ ወእዳረት አርዛቅ እግል ዝያድ 100 ሙደርስ ተእሂል ሀበ። እተ እግል በርናምጅ ደሪስ ወአድረሶት ለለአደቅብ እት አስነዳ ለተህየበ ተእሂል፣ ሙዲሪን መዳርስ ወመስኡሊን መዳርስ ክምሰል ሻረከው ቱ መስኡል ለመክተብ ኡስታዝ እብራሂም እኩድ ሐበረ። መስኡል ውሕደት ክዳማት እጅትማዕየት እት ሙዴርየት አስማጥ አሰይድ እብራሂም መሕሙድ እብ ተረቱ፣ ለተእሂል ነስአው አንፋር ምስል ተጃርቦም እንደ አትመቃርሐው፣ መሀም ምህነቶም እብ ዋጅብ እግል ልሰርግሎ መስኢት ክምሰል ትገብእ እቶም ሸርሐ። ተእሂል ለነስአው እብ ጀሀቶም፣ ምህነት ተድሪስ እብ ትሉሉይ ተእሂል ወተዕሊም ለለአትሐዝያ ምህነት ሰበት ተ፣ ውዛረት ተዕሊም ሕድ ለሸብህ ተእሂል እግል ትነዝም እግሎም አትፋነው። ሐቆ እላ መትዓደይት ሙሲቀት ሐጫር ህዬ አኽባር ካርጅ። ርኢስ እብራሂም ረኢሲ ለመርሑ ውቁል ልኡክ ኢራን ምን ዮም 13 ፌብራይር እት ቻይና ናይ ሰለስ አምዕል ዝያረት ሰጅል ሀላ። አግደ ሀደፍ ናይላ ዝያረት አደቀቦት ዕላቃት እት መጃላት እቅትሳድ ወዲፕሎማስየት፣ አግደ ህዬ እት ሰነት 2021 እት ፍንጌ ክልኢተን ለድወል ለትበጽሐ ዓም እትፋቅ መዓወነት እግል ፈረሞት ክምሰልቱ ትሸርሐ። እምበል እሊ፣ ርኢስ ረኢሲ ወርኢስ ሺ ጂንፒንግ እት ቀድየት እትፋቅ ነወዊ ኢራን ህድግ እግል ሊደው ክምሰል ቀድሮመ ወግም ሀላ። ልክና እንደ ሀላ፣ ርኢስ እብራሂም ረኢሲ ወርኢስ ሺ ጂንፒንግ እት ቀድየት ዕድውየት ኢራን እታ እግል ብራዚል፣ ሩስያ፣ ቻይና፣ ህንድ ወጀምሁርየት ግብለት አፍሪቃ ለትከምክም መነዘመት እቅትሳድ ብሪክስ ህድግ እግል ሊደው መስኢት ትገብእ እቶም። ኢራን እታ መነዘመት እግል ትትሓበር ቀደም እላ ለቀደመቱ ሰኣል፣ ቻይና ክምሰል ኢትትቃወሙ ዲብ ሸርሕ ጻንሐት ተ። እት እስፓንያ፣ ዲብ ዮም 13 ፌብራይር፣ አምኣት አላፍ ሸቃለ ዓፍየት እታ መጃል አትሳናይ እግል ልግበእ ለልትለአከ አሴራር ወደው። እብ አሳስ ሐብሬ ዔማት አክባር፣ ዝያድ ርቡዕ ሚልዮን መሴረት እት ሸዋርዕ መዲነት ማድሪድ እንደ ፈግረው፣ ሕኩመት ወሱክ ማህየት ወውጢት ሓለት ሽቅል እግል ትክለቅ እግሎም ትላከው። ለመሴረት ሊካሆም ኦሆታይ በሊስ ምን ኢትረክብ፣ ግርፋ ሽቅል እግል ሊደው ክምሰል ቀድሮ እት ለሐዝሮ ሰበት ሀለው፣ መጃል ዓፍየት እስፓንያ መደረት ዐባይ እግል ትሳድፍ ክምሰል ቀድር ፈርሀት ህሌት። እብ ደረጀት ዐለም ክሉቅ ለሀላ መሻክል እቅትሳድ እት ብዝሓት ድወል ወሱክ ማህየት ለጠልብ ግርፋ እት ሽቁል ለአርኡ ክምሰል ሀለው ልትአመር። ለዛሂረት እብ ፍንቱይ እት ድወል ኤሮጳ ዝያድ እት ትትመክረህ ትመጽእ ክምሰል ህሌት ተቃሪር ለአፍህም። እት ዮም 13 ፌብራይር እት ቡርኪና ፋሶ እባ ጀረ ህጁም እርሃብ ዝያድ 20 ነፈር ትቀተለው። እበ ህጁም ዐስሮታት ብዕዳም ክምሰል ተሓከረው ወእት መምተለካትመ መደረት ዐባይ ክምሰል ጀሬት ወኦሮ ድጌ ክምሰል ነዳማ ተአመረ። እስክ እለ ህይ መስኡልየት ናይለ ህጁም ለነስአት ጀሀት ይህሌትኒ። እብ አሳስ ለተቃሪር እት ቅብለት ቡርኪና ፋሶ እት ቀበት ኦሮ ሳምን እባ ጀረ ህጁም ሌጣ ዝያድ 40 ነፈር ክምሰል ትቀተለው ቱ ልትሸረሕ ለሀላ። እት መንጠቀት ምውዳቅ ጸሓይ አፍሪቃ እብ ዓመት፣ ማሊ ወቡርኪና ፋሶ ህይ እብ ፍንቱይ ለገብእ ለሀለ መትአታታይ ዐስከርየት ቅዋት ካርጅ፣ እት መዋዲት እርሃብ አርደት ውጢት ክምሰል ከልቃቱ መተቅብለት ለሸርሖ። እብሊ ለአግረሰት ሕኩመት ማሊ፣ እት ዐዳ ፍሩር ለጸንሐ ዴሽ ፈረንሳ እግል ልፍገር ክምሰል ቀረረት፣ ወለናይ ካርጅ ቅወት እት ግርበት ሰነት 2022 ክምሰል ፈግረት ልዘከር። ሕኩመት ቡርኪና ፋሶ እብ ጀሀታ፣ ህለዮት ዴሽ ፈረንሳ እት ዐዳ አህምየት ክምሰል አለቡ ቱ ትሸርሕ ለጸንሐት። አርእስ አክባር እብ ድግማን። ፈረ ማሕበር ወጠን ሸባባት ወደረሰ አርትርያ አቅሊም ዐንሰበ አወላይ ዋዕላ ሰርገላ። ስካን ምዴርየት አፍዐበት እግል ዐማር ልትከምከሞ። ዶር አዋልድ አንሳት ለለአትናይት ክምሰልቱ ትሸርሐ። ውቁል ልኡክ ኢራን እት ቻይና ዝያረት ወደ ሀላ። እት እስፓንያ አማት አላፍ ሸቃለ ዓፍየት አሴራር ወደው። ዲብ ቡርኪና ፋሶ ሐድ 20 ነፈር እብ እርሃብ ትቀተለው። ሓይሳም መተቅብለትና አክባር እብ ዓመት እትላ እቱማም ህሌና ወምስላ ታርፍ ለህላ በራምጃት ሐከኩም።